ਮੈਂ ਕਲਾ ਜੀ ਦੇ ਘਰ ਓਏ ਮਨੀ ਨਾਲ ਹੁਣ ਘਰ ਅਗਲੀ ਵਾਰ ਕਲਾ ਜੀ ਦੇ ਘਰ ਓਏ ਮਨੀ ਨਾਲ ਹੁਣ ਘਰ ਲਾਲਾ ਵੇ ਜੋ ਤੂੰ ਜਾਊਗੇ ਘਰ ကျွန်တော်အမေပါလေသူခင်နေနေရှိတဲ့ကျွန်တော်တို့ပြောရှင်းမှုရောသူရဲ့အလုပ်ကံရှင်းမှုရောဘယ်မှာအပေးမှုရောအရှင်းမှုရောကျွန်တော်ကြည့်ပါဦးခြေသေးတဲ့ချင်းတွေလည်းအမေချင်းကြိုက်တယ်ဘောရှိဆိုတော့တော့ကြာတယ်သူရဲ့ဘွယ်အချိန်ဆက်ဒီကကလေးအဲ့ကောက်ပါလေအသွားလာရောအဲ့ဒီဘောတို့ရဲ့ပြောဆိုခြင်းတွေအများအားရှိမှကျွန်တော်ဆုံးပါလေကျွန်တော်မှသူနဲ့ဒီလိုပြီးတော့ခြေသေးနဲ့ခြေအတွဲသမီးတို့တော့ကျွ
这个电话的。你说的，没电，这路上降不下去。好了，马路都在给我送进来了。那一样一样路。哈哈。一样的。来了，干垃圾了干。这多少家伙，干来了。那这钱你拿，说你进来给我上车了。后面就那，那社会的就那这的，这股气我，妈的嘞。钱，不老婆干嘛？啊，就拿了，啊，不，就借的钱呗。啊，那边那新的是吧？没，那新的的车就阿贝昂路那边买。